မြစ်မိုးမေမေစာပေမှထုတ်ဝေပြီးပကြီးမျိုးမှန်ရေးဆွဲသောအင်ကုလီမာလတန်တရာမီးတော့ဂေါရမမြတ်စွာဘုရားရှင်တတ်တော်ထင်ရှားရှိစဉ်အခါကကောသလတိုင်းတံဝိတိပြည့်ရှင်ပေတနတီကောသလမင်းကြီးရဲ့အတိုင်းမင်္ဂန်ပညာရှိပုရောဟိတ်ကြီးရဲ့ကရောပုံနေမာကြီးမန္နာနီယာကိုဝင်အရင်မာရှိယာကတားဟုတ်ကြားလေးတူကိုဖွားမြင်လေရာအဲ့ဒီကလေးမွေးဖွားတဲ့အချိန်မှာတိုင်းပြည်လုံးမှာရှိတဲ့ဓာလန်လက်နဲ့တွေးဟာထူးခြားလှစွာအယောင်တဝင်းဝင်းနဲ့ဖြိုးပြက်လင်းလဲ့လေတယ်အလိုထူးထွန်းလိုက်ပါပြီငါရဲ့တန်လျှက်တော်ကအယောင်တစ်ဖြတ်ဖြတ်နဲ့လက်နေပါလားဟာမှန်လားပါရဲမက်တော်တွေကန်ဆောင်ထားတဲ့လက်နဲ့တွေကလည်းအယောင်တစ်ဖြတ်ဖြတ်လက်နေပါတယ်ဖယားတိုင်းပြည်လုံးမှာရှိတဲ့ဓာလန်လက်နဲ့တွေလဲထူးခြားလှစွာအယောင်တလက်လက်ထွက်နေပါတယ်အရှင်မင်းကြီးအင်းထူဆောင်လိုက်ပါပြီဒါဟာဘုံတော်ကြောင့်အတိတ်နမိတ်ပြတာပဲဖြစ်မှာပါအရှင်မင်းကြီးအင်းဘာကြောင့်ဒီလိုဖြစ်ရတယ်ဆိုတာငါကိုယ်တော်သိလို့လှတယ်ငါရဲ့အတိုင်မင်းကပရောဟိတ်ကြီးကိုမေးမြန်းလေမှပဲကောသလမင်းကြီးဟာအံ့ဩလုံးတဲ့အတွက်မင်းမြန်ဖို့အတိုင်မင်္ဂန်ပရောဟိတ်ကြီးကိုဆင့်ခေါ်လိုက်လေတယ်ပရောဟိတ်ကြီးကိုဆင့်ခေါ်စေအတိုင်မင်္ဂန်ပရောဟိတ်ကြီးရှေ့တော်မောက်ရောက်ရှိလာတဲ့အခါပရောဟိတ်ကြီးခုနေခါမှာတတိုင်းပြည်လုံးမှာရှိတဲ့ဓာလန်လက်နဲ့တွေအယောင်တလက်လက်ထွက်နေတာဘာကြောင့်များပါလဲပရောဟိတ်ကြီးကလည်းသူသိမြင်ထားတဲ့အတိုင်းဖြေလေတယ်မှန်လားပါမင်းကြီးအဲ့ဒါဟာမကောင်းသောအတိတ်နမိတ်ပါအခုချိန်ခါမှာမွေးဖွားလာတဲ့ကျွန်တော်မျိုးရဲ့သားလေးရဲ့နှက်ခတ်ကြောင့်အဲ့ဒီလိုဖြစ်ရတာပါအရှင်မင်းကြီးအိုးဖြစ်မှာဖြစ်ရလေတိုင်းသူပြည်သားလူများကိုဒုက္ခပေးမဲ့ကျွန်တော်မျိုးရဲ့သားလေးကိုအများအကျိုးကိုရှေးရှုပြီးအသက်ရှင်ခွင့်မပေးဘဲကျွန်တော်မျိုးကိုယ်တိုင်ဖြောက်ဖြဲတုတ်တင်မမေဖေဟာတိုင်းသူပြည်သားတွေအကျိုးအတွက်မိမိသားရင်းကိုပင်စရေဝန်းနဲ့ပရောဟိတ်ကြီးကိုစိတ်แท้မှကြိတ်ချီးကျူးပြီးကောသလမင်းကြီးကချင်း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 နဲ့ထပ်မံမေးမြန်းတော်မူလေတယ်ပရောဟိတ်ကြီးရဲ့သားကတိုင်းပြည်ကိုပုံကန်ခြားနာမဲ့သူမျိုးဖြစ်လာမှာမို့လားတိုင်းပြည်ရဲ့ထီးနန်းကိုလူယူမဲ့သူမျိုးတော့မဟုတ်ပါအရှင်မင်းကြီးတော်ပုံသူဇိုးကြီးကတော့ဧကံဖြစ်လာပါလိမ့်မယ်အင်းတိုင်ပြည်ကိုဖျက်ဆီးမဲ့သူမဟုတ်ရင်အဒီသားလေးကိုမဖျက်ဆီးပါလိမ့်နဲ့သူ့ရဲ့နှက်ခတ်ကဘလို့ပဲဆိုးနေဆိုးနေအဒီကလေးငယ်ဟာအပြစ်ကင်းစင်သူပါဘာမှအပြစ်မလုပ်ပါသေးတဲ့ကလေးငယ်ရဲ့အသက်ကိုရံမရှာသိမှုပရောဟိတ်ကြီးသူ့ကိုအသက်ရှင်ခွင့်ပေးလိုက်ပါမှန်လားပါအရှင်မင်းကြီးကောသလမင်းကြီးရဲ့တနာငဲ့ညာမှုကြောင့်ပရောဟိတ်ကြီးရဲ့သားလေးရဲ့အသက်ဟာအသက်ရှင်ခွင့်ရခဲ့ပြီးဟိန္ဒကအမိနဲ့ကြည်ပြင်းလာခဲ့လေတယ်ဟိန္ဒကကလေးအရွယ်ရောက်လာတဲ့အခါမှာဒီသာပါမောကဆရာကြီးထံမှာအထာရတ၁၈ရက်သောပညာတွေကိုတင်ကြားစေလေတယ်ဟိန္ဒကဟာဇွဲလုံးလကြီးမာထက်မြက်သောသူမို့ဒီတာပါမောက္ခဆရာကြီးရဲ့အတော်ဆုံးတပည့်တွေထဲမှာပါဝင်လာတယ်ဆရာကြီးရဲ့အရေးပေးချီးမြှောက်ထားမှုကိုလည်းအခမ်းအနားဆုံးသူဖြစ်လာတယ်တပည့်တို့ဟိန္ဒကကိုစံနမူနာယူကြကွယ်ဟိန္ဒကဟာဇွဲလုံးလကြီးမာသူဖြစ်လေတော့ကြံတပည့်တွေထက်အတတ်မြန်ပြီးအထူးကျွန်အထက်မြဆုံးဖြစ်နေတယ်ကြံတပည့်တွေလည်းသူ့လိုထူးကျွန်ထက်မြအောင်သင်ကြားကြကွယ်ဆရာကြီးကဟိန္ဒကကိုမချာခဏချီးမွမ်းပြီးအရေးပေးလေတော့အနေနဲ့ရရကပညာလာသင်ကြရဲ့အချားတပည့်တွေကမနာလိုဖြစ်လာတယ်ဆရာကြီးကတော့ဟိန္ဒကကိုပဲချီးမွမ်းနေတော့တာပဲကွာအေးလေကွာငါတို့လိုရာဆောင်သိမပါပဲငါတို့ရဲ့ထူးကျွန်ထက်မြနေတာကတော့ဝင်မကြဘူးဟဲ့ဒီကောင်ရောက်ဆရာကြီးရဲ့နှိမ့်ချပြောဆိုမှုကိုခံရတာကွာ
ตัวเจ้าอุมาบอกว่าเห็นเด็กกันฮะเป็นยังไงท่านมีเด็กเป็นเสียงยิ่งกูโยเสียงกรอกูโยเอ็มแดนลีซาดูพี่ลูกเสียงกรอกเอ็งเล่าดีกว่ากูนี่ลูกกันไปเลยสิเดอันนี้ที่นี่จะน้องเปล่าเลยไหมเอ็มมาเห็นเด็กกันลีฮะงารู้เลี้ยงมายากูมีบาดแผลบิวตูสองเจ้าลีชาเดเห็นเด็กกันฮะเพื่อนตัวเล่าดูมูเสียงกรอกันเลยจ้าจะบินอยู่เถอะ ปูโมไข่สีเลยสิเดเฮ้ยเด็กกันเอ๋สีเดียร์ไล่แกองกูเอ๋ทีนี้เวสยาเรียนยาเลยโอเคโอเคเฮ้ยเฮ้ยเด็กกันอ่ะงารู้สยาเราเอ๋เลสเวพี่นี่พาลากว่าเอ๋โอเคยาวีรู้สยาเราเกล้าเลยอยู่ไอ้ตัวนู้นอยู่ลีรู้ตัวนู้นจี้อะไรนับเป็นแต่มองนั่นรู้ไหมเฮ้ยเอ้ากว่ากว่าเอ้ากว่า เสียจีกูเรียนอ่ะตัวนี้กูบาลูลูเทียนตัวเองดีกว่ากูแกนทุกไล่มาเบ้กว่าเอ้ยโอเคกว่าแต่มาหาดูเลยเสียจีอันนี้แกว่ากันรู้มั้งเอริลูเน่ช้าที่พี่วิ่งกันดีตาปมเขาเสียจีกูเล่าเจนซัดวิเคียนพี่กงโจจ่าลีโร่เลยเสียจีเห็นเด็กกูเต็มยูเน่เนาะดีกว่าปงเซงอ่ะติดสาสีบูไม่อยากบูโอเคเสียจี ดีกว่าที่นั่นพี่จันเนี่ยสาบุสาวเนี่ยเว้ยเสียกรอน้ำมะขวารู้ดีแล้วนี่ก็เกิดเนี่ยมาหรอดีกว่าเสียกรอโบตายในนี่เลยใช่โอเคเสียจีเอ้คุณเดี๋ยวดีกว่าจีวิ่งกันเสียกรอโบไม่อยู่ตาบูเจ้าสองเจ้าดูน้องเนี่ยบางอย่างเนี่ยลาดีรับไปแต่พี่ดูเอ้คงจะสกัดจังดีตาปมก็เสียจีเอ้ยเนี่ยมาเห็นตะก้าโบแต่เดียววันสามพี่วิ่งสิ่งนี้เอ้ช่วยช่วยลีเนี่ยประเดี๋ยวพี่ แต่ในยามีเจ้าหลงซะผิววิเอ๋งานพี่วิทรีเบิดอ่ะเพี้ยนไหนเนี่ย